သာလီစွပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တိနဲ့ တိုင်းရင်းသားလူမျိုးစုတို့၏ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပီထားစွာလေး ဖြစ်ပါရေ။ အေတပတ် တင်ဆက်ပီလောဖို့ သတင်းတိကတော့ခါ လေးမြို့ချောင်းဒေသမှာ ဇာကြောင့် နှင်းတွေ သီးပင် ဆော့ပင် စိုက်ပျိုးမှုတိ လျော့နည်းလာစွာပါလေ။ ရခိုင်ဒေသမှာ သစ်ခိုးထုတ်မှု မဟိန်းစေဖို့အတွက် စနစ်တကျ ကိုင်တွယ်ဖြေရှင်းနေရေလို့ AA က ပြောပါရေ။ မိသားစုသမုဒ္ဒရာဝင်း တစ်ထွာအတွက် ကွဲမုဆိုးလုပ်နေရတဲ့ လူအကြောင်းကိုလည်း တင်ဆက်ပီလောဖို့ ဖြစ်ပါရေ။ လေးမြို့ချောင်းဒေသမှာ ဇာကြောင့် နှင်းတွေ သီးပင် ဆော့ပင် စိုက်ပျိုးမှုတိ လျော့နည်းလာစွာပါလေ။ ဥယျာဉ်ခရမ်းရောင် စိုက်ပျိုးရေးကို အဓိက လုပ်ကိုင်ခဲ့တဲ့ ရခိုင်ပြည် မြောက်ဦးမြို့နယ် လေးမြို့ချောင်းဒေသမှာ နှင်းတွေ သီးပင် ဆော့ပင် စိုက်ပျိုးမှုတွေ တစ်နှစ်ထက်တစ်နှစ် လျော့နည်းလာရေလို့ တောင်သူတွေက ပြောခဲ့ပါတယ်။ ပိုးသတ်ဆေး၊ ဓာတ်မြေဩဇာ မသုံးနိုင်စွာ၊ ရာသီဥတု ပူလာစွာတိကြောင့် နှင်းတွေ သီးပင် ဆော့ပင်တိစွာ ပိုးကျပျက်စီး သေဆုံးမှုတိ များလာပါတယ်။ ယင်းတော့နဲ့ ကာလတွေ စိုက်ပျိုးမှုလုပ်ငန်း အဆင်မပြေလို့ ကာလတို သီးပင် ဆော့ပင်တိကို ပြောင်းလဲစိုက်ပျိုးလာစွာ များလာရေလို့ ဆိုပါတယ်။ နည်းနည်းတော့ သို့သော်လည်း အပင် ဒီအမျိုးအမည်ကတော့ခါ နည်းနည်းတော့ ပြောင်းလဲမှုရှိတယ်။ ဥပမာ ခြောက်ယူစိုက်တဲ့ဟာတွေမှာ ငှက်ပျောတွေ စိုက်လာတယ်။ ရေရှည်အပင် သက်ရှည်ရေရှည်အပင်တော့ မဟုတ်ဘူး။ ဒီက ဥပမာ ခြောက်ယူလည်း ထပ်စိုက်တယ်၊ မဖြစ် ငှက်ပျောတွေ ထပ်စိုက်တယ်။ အခြားကဏ္ဍတွေ အသီးအနှံတွေ လွှဲပြောင်းပြီးတော့ စိုက်တဲ့ အတိုင်းအတာလည်း ရှိတယ်။ လျော့ကျလာတယ်ဆိုတော့ အရင်ကဆိုရင် ဥပမာ ဒီမြေကောင်းတွေဆိုရင် ခြောက်ယူက ခြောက်ယူ ကျွဲကော အစားထိုးတယ်။ အခုအချိန်က ရင်းရတွေက ဖြစ်ထွန်းမှုမရှိ ဖြစ်လာတယ်။ အပင်တွေက 3 နှစ်လောက် စားလိုက်ရတယ်။ ပြန်လျော့ကျတယ်။ လျော့လာခါ အခြားအပင်အသားတွေ ရောက်ထိုးတယ်။ ငှက်ပျောပင်တွေပါလေ။ သံဖြာပင်၊ ရှောက်ပင်၊ ရှောက်ချိုသီး၊ ကျွဲကောသီး၊ စုံဖက်သီး၊ ကြမောက်သီး၊ သရက်သီး၊ မညင်းသီး၊ အညင်းသီး စတဲ့ သီးပင် ဆော့ပင်တိစွာ နှင်းစိုက်အထွက်နှုန်း လျော့ကျလာရေလို့ တောင်သူတွေက ဆိုပါတယ်။ ယင်းတော့နဲ့ ငှက်ပျောခင်း၊ ကြံခင်းတို့ပိုင် ကာလတို သီးပင် ဆော့ပင်တိကို ပြောင်းလဲစိုက်ပျိုးမှု များလာစွာပါ။ နှင်းတွေ သီးနှံပင်တစ်ခုဖြစ်တဲ့ သံဖြာပင်စွာ အခုနှစ်မှာလည်း အထွက်နှုန်း နည်းလာစွာကြောင့် ကာလတို သီးပင် ဆော့ပင်ကို အားကိုးလာခဲ့စွာလို့ လေးမြို့ချောင်းဒေသ လပျကျေးရွာက ဒေါ်အောင်သိန်းလှက ဆိုပါတယ်။ ဒီနှစ်ခါတော့ မသိဟဲ့၊ ဒီနှစ်ခါ ရောင်းမရောင်း။ နှစ်ကခါတော့ အရင်နှစ်ကတော့ ရောင်းလိုက်ရတာ အရင်နှစ်ကခါဆို 3000၊ 4000၊ 5000 ယလို ရောင်းရတယ်။ တော့ ယမုန်တိုင်းခါလောက်က တလို့ ရောင်းလို့လည်း မစားလိုက်ရဘူး။ အခုဆို ဒီအောက်က ငါစိုက်ထားတဲ့ အပင် ဘယ်လောက်ရှိလဲ။ ပွင့်တဲ့အပင် ပွင့်တယ်။ မပွင့်တဲ့အပင် မပွင့်သေး။ ငါ တရားလို့ ဒီက သေနေတယ် အခု ပြောင်းလို့။ 2023 ခုနှစ် မေလက တိုက်ခတ်ခဲ့တဲ့ မိုခါ ဆိုင်ကလုန်းမုန်တိုင်းကြောင့် လေးမြို့ချောင်းဒေသမှာ နှင်းတွေ သီးပင်တိ အများကြီး ပျက်စီးခဲ့ရပြီးကေ ထပ်ပြီးကေ စိုက်ပျိုးဖို့လည်း အဆင်မပြေခဲ့ရလို့ သိရပါတယ်။ နှင်းတွေ သီးနှံပင် ဆော့ပင်တိ ပြန်ပြီးကေ တိုးချဲ့စိုက်ပျိုးနိုင်ဖို့အတွက် အသိပညာရှင် အတတ်ပညာရှင်တွေ၏ လမ်းညွှန်ပေးမှုတိ နည်းပညာပံ့ပိုးမှုတိ လိုအပ်တယ်လို့လည်း တောင်သူတွေက ပြောခဲ့ပါတယ်။ စစ်တွေနဲ့ ကျောက်ဖြူကို သိမ်းပိုက်ဖို့ AA ကြိုးပမ်းနေတဲ့အတွက်ကြောင့် နေ့စဉ်နဲ့အမျှ တိုက်ပွဲပြင်းထန်နေပါတယ်။ ရခိုင်ဒေသက လက်ကျန်မြို့တိထဲက စစ်ရေးစီးပွားရေးဗျူဟာအရ အရေးပါတဲ့ စစ်တွေနဲ့ ကျောက်ဖြူမြို့ကို သိမ်းပိုက်ဖို့ အာရက္ခတပ်တော်က ထိုးစစ်ဆင်နေပြီးကေ တိုက်ပွဲတိလည်း နေ့စဉ်ပြင်းထန်နေပါတယ်။ စစ်တွေမြို့ကို အာရက္ခတပ်တော်က ဝိုင်းပတ်ပိတ်ဆို့ထားပြီးကေ ဗျူဟာအသစ်ပုံစံတစ်မျိုးနဲ့ ဖြန့်ကျက်စစ်ရေးဖော်ဆောင်နေစွာကို တွေ့ရပါတယ်။ စစ်တွေတိုက်ပွဲမှာ ပြင်းပြင်းထန်ထန် ဖြစ်စွာ မဟိန်းကေလည်း မြေပြင်အခြေအနေမှာ နှစ်ဖက်ပစ်ခတ်မှုတိ နေ့စဉ်ဆိုသလို ဟိန်းနေပါတယ်။ နှစ်ဖက်တပ်တိကလည်း အင်အားဖြည့်တင်းပြီးကေ တိုက်ပွဲကြီးအတွက် အဆင်သင့်ဟိန်းနေရန် အနေအထား ဟိန်းရေလို့ စစ်ရေးသတင်းရင်းမြစ်တိဘက်က သိရပါတယ်။ တိုက်ပွဲဖြစ်ပွားလာစွာကြောင့် မြို့ပေါ်က ဒေသခံတိကြားမှာ စိုးရိမ်မှုတိ မြင့်တက်နေကေလည်း စစ်ကောင်စီက ပွဲလမ်းသဘင် ကျင်းပပြီးကေ အုပ်ချုပ်ရေးယန္တရား တည်ငြိမ်နေစွာပုံစံ ဝါဒဖြန့်မှုတိ လုပ်ဆောင်နေပါတယ်။ တရုတ်စီမံကိန်းတိရှိတဲ့ ကျောက်ဖြူမြို့နယ်မှာလည်း တိုက်ပွဲတိ နေ့စဉ်ပြင်းထန်နေပြီးကေ စစ်ကောင်စီက လေကြောင်းရေကြောင်း ပစ်ကူတိနဲ့ အသည်းအသန် ခုခံနေရေလို့ ဒေသခံတိဘက်က သိရပါတယ်။ မတ်လ 6 ရက်နေ့ ခနရပ်အတွင်း စစ်ကောင်စီက လေကြောင်းကနေ ဒရုန်းဗုံးတိနဲ့ တိုက်ခိုက်ခဲ့စွာကြောင့် ကြက်တိန်ကျေးရွာက နေအိမ် 170 ကျော် မီးလောင်ပျက်စီးခဲ့ရပါတယ်။ ဖေဖော်ဝါရီ 20 ကစလို့ ဒညဝတီ ရေတပ်ဌာနချုပ်ကို အာရက္ခတပ်တော်က ထိုးစစ်ဆင်နေပြီးကေ လဟိန်းမှာတော့ကေ ကာကင်းစခန်းတချို့ကို သိမ်းပိုက်ထားပါတယ်။ ကျောက်ဖြူတိုက်ပွဲကြောင့် စစ်ဘေးရှောင် 4000 ကျော်ထိ တိုးလာပြီးကေ စားနပ်ရိက္ခာ ဆေးဝါးအကူအညီ အရေးပေါ်လိုအပ်ချက် များပြားနေပါတယ်။ တိုက်ပွဲပြင်းထန်လာစွာနဲ့အမျှ စစ်ကောင်စီက ကျောက်ဖြူမြို့ အဝင်အထွက်ကို တင်းကျပ်ပြီးကေ မြို့တွင်းလုံခြုံရေးကိုလည်း တိုးမြှင့်ထားပါတယ်။ ယင်းကြောင့် စစ်ဘေးတိမ်းရှောင်လိုတဲ့ ဒေသခံတိမှာ အခက်အခဲများစွာ ဖြစ်ပေါ်နေခဲ့စွာပါ။ လဟိန်း တိုက်ပွဲဖြစ်ပွားနီရေ ရခိုင်က မြို့နှစ်ခုစွာ စစ်ကောင်စီနန့် AA ရို့ နှစ်ဖက်လုံးအတွက် အများကြီး အရေးပါစေကြောင်း စစ်ရေးအခြေအနေတိလည်း ဇာပိုင်ဖြစ်လာဖို့ဆိုစွာ စိတ်ဝင်စားဖို့ ကောင်းနီပါရေ။ ရခိုင်မှာ သစ်ခိုးထုတ်မှု မဟိန်းစေဖို့အတွက် စနစ်တကျ ကိုင်တွယ်နေရေလို့ AA က ပြောပါရေ။ ရခိုင်ပြည်အတွင်းမှာ တရားမဝင် သစ်ခိုးထုတ်စွာတိ မဟိန်းစေဖို့အတွက် စနစ်တကျ ကိုင်တွယ်ဆောင်ရွက်နေရေလို့ အာရက္ခတပ်တော် AA က ပြောဆိုထားပါရေ။ ရခိုင်မှာ စစ်ကောင်စီ ထိန်းချုပ်ထားရေ အချိန်က နည်းလမ်းမျိုးစုံနန့် ခိုးထုတ်ထားရေ သစ်တန်ချိန် အများကြီး ဟိန်းပနာ် ဧရာဝတီတိုင်းဖက်ကနေတဆင့် ဂွမြို့နယ်ကို ဖောက်ဝင်ခိုးထုတ်ထားရေ သစ်အများအပြား ဟိန်းရေလို့ သိရပါရေ။ စစ်ကောင်စီနန့် ပူးပေါင်းခိုးထုတ်ထားရေ သစ်တိထဲက တချို့ကို အာရက္ခပြည်သူ့တော်လှန်ရေးအစိုးရအနေနန့် သိမ်းဆည်းလောက်ဖို့ ဖြစ်ပြီးကေ ယင်းသစ်တိကို ဒေသပြန်လည်ထူထောင်ရေးမှာ အသုံးပြုလောက်ဖို့ ဖြစ်တေလို့ AA ပြောခွင့်ရသူ ဦးခိုင်သုခက ပြောဆိုထားပါရေ။ တပိုင်းတနိုင် လုပ်ကိုင်နေကတ်တေ တချို့ဒေသခံတိ၏ ခွဲထားရေ သစ်တိကို ရွှေ့ပြောင်းသယ်ယူစွာနန့် လုပ်ငန်းလုပ်ကိုင်ခွင့်ကို ကန့်သတ်မထားဘဲ သတ်မှတ်ထားရေ အခွန်နှုန်းအတိုင်း ကောက်ခံပြီးကေ ဆက်လက်လုပ်ကိုင်ခွင့် ပီးထားရေလို့လည်း ဦးခိုင်သုခက ပြောပါရေ။ ရခိုင်ရိုးမတောင်တန်းက ကျွန်း၊ ပြင်ကတို၊ စကားဝါ၊ ကညောင်းတိ ထွက်ရှိပြီးကေ ရိုးမတောင်တန်းတလျှောက်မှာ ဟိန်းရေ တောင်ကုတ်၊ သံတွဲ၊ အမ်း၊ ဂွ စရေ ဒေသတိမှာ သစ်ခိုးထုတ်စွာတိ အများဆုံး ဖြစ်နီစွာပါ။ ရခိုင်စစ်ရေးပဋိပက္ခတိကို အခွင့်ကောင်းယူပြီးကေ စီးပွားရေးလုပ်ငန်းရှင်တိက သစ်ခိုးထုတ်ယူမှုတိကြောင့် သစ်တောပြုန်းတီမှုတိ ဖြစ်ပေါ်နီပနာ် ထိထိရောက်ရောက် ကိုင်တွယ်ဆောင်ရွက်သင့်ရေလို့ သဘာဝပတ်ဝန်းကျင် ထိန်းသိမ်းရေလူတိက ထောက်ပြနေကတ်ပါရေ။ စစ်ကောင်စီ ထိန်းချုပ်ထားရေ အချိန်က ရခိုင်မှာ သစ်ခိုးထုတ်စွာတိကို ဖဲသာပီးစွာ နည်းလမ်းအမျိုးမျိုးနန့် လုပ်ကိုင်ခကတ်ပြီးကေ အခုခါတို့ခါ သစ်တောပြုန်းတီလာမှု နောက်ဆက်တွဲ နှိပ်စက်နှိပ်တက် ရေကြီးစွာ၊ မြေပြိုစွာ စရေ သဘာဝဘေးအန္တရာယ်တိကို ဒေသခံတိက ရင်ဆိုင်နေကတ်ရပါရေ။ ရခိုင်မှာ သစ်တောဧရိယာ စုစုပေါင်း 27 သိန်းကျော် ဟိန်းကြောင်း ပြည်နယ်သစ်တောဦးစီးဌာန၏ 2020 ခုနှစ် စာရင်းအရ သိရပါရေ။ ပုဏ္ဏားကျွန်းက စစ်ဘေးရှောင်တိ ခရီးလျာ 5 မိုင်ခရီးက ထီုင်းတိကို ခွဲပနာ် ဝမ်းရေးအတွက် ဖြေရှင်းနေကတ်ရပါရေ။ ရခိုင်ပြည် ပုဏ္ဏားကျွန်းမြို့နယ်က စစ်ဘေးရှောင်တိမှာ စားဝတ်နေရေး ကျပ်တည်းလာစွာကြောင့် နေထိုင်ရေနေရာကနေ ခချောင် 5 မိုင်လောက် ဝေးရေနေရာသို့ လာရောက်ပနာ် ထီုင်းခွဲပြီးသားကေ ဝမ်းရေးဖြေရှင်းနေကတ်ရပါရေ။ ကူညီထောက်ပံ့မှု နည်းပါးစွာနန့်တတူ စားရေးသောက်ရေး အခက်အခဲ ကြုံလာရေအတွက် အခုပိုင် တောတောင်ခရီးကင်းတိကို ဖြတ်ကျော်လာရောက်ပနာ် ထီုင်းခွဲတေ အလုပ်နန့် ရုန်းကန်နေကတ်ရစွာလည်း ဖြစ်ပါရေ။ ထီုင်းအချောင်း 100 ဟိန်းရေ ထီုင်းတစ်စီးကို ငွေကျပ် 1 သောင်းခွဲလောက် ရဟိန်းပြီးသားကေ စစ်ဘေးရှောင်တိမှာ ပုံမှန် တစ်နေ့ကို ထီုင်းအချောင်းရေ 200 ဝန်းကျင်လောက်ရာ ခွဲယူနိုင်ကတ်တေလို့ ဆိုပါရေ။ ယကေလည်း လမ်းခရီးဝေးစွာကြောင့် ထီုင်းအချောင်း 100 လောက်ရာ ထမ်းနိုင်ရေအတွက် တစ်နေ့တာ ဝမ်းရေးပြေလည်ဖို့အတွက် အခက်အခဲတိ ကြုံနေရရေလို့ စစ်ဘေးရှောင်တိက ပြောပါရေ။ လဟိန်း ထီုင်းခွဲရောင်းချရေလူတိ များလာရေအပြင် တစ်ဖက်မှာလည်း တောတောင်မြေပိုင်ရှင်တိက ထီုင်းခွဲစွာတိကို ဟန့်တားလာစွာကြောင့် စစ်ဘေးရှောင်တိအတွက် ထီုင်းခွဲယူရစွာမှာ ပိုလို့ ခက်ခဲလာနေပါရေ။ စစ်ဘေးရှောင်တိမှာ နေရပ်စွန့်ခွာလာခါက ပါလာရေ ရွှေငွေစရေ ပစ္စည်းဥစ္စာတချို့မှာလည်း ထုခွဲရောင်းချစားသောက်လို့ ကုန်ခမ်းခရ ဖြစ်စွာကြောင့် ဝမ်းရေးအတွက် နည်းမျိုးစုံနန့် ရုန်းကန်နေကတ်ရစွာလည်း ဖြစ်ပါရေ။ ရခိုင်မှာ စစ်ရေးပဋိပက္ခကြောင့် စစ်ဘေးရှောင်ဦးရေ 7 သိန်းအထိ တိုးလာနေပြီးကေ စားဝတ်နေရေး၊ ကျန်းမာရေး၊ ပညာရေး စရေ အခက်အခဲ အကျပ်အတည်းတိကို ခါးစည်းပနာ် ဖြတ်သန်းနေကတ်ရပါရေ။ မိသားစုသမုဒ္ဒရာ ဝမ်းတစ်ထွာအတွက် ကျွဲမုဆို့ လုပ်နေရရေ လူအကြောင်းကိုလည်း တင်ဆက်ပီးလောက်ဖို့ ဖြစ်ပါရေ။ ညဇာသား 5 နာရီကျော်စွာနန့် ကိုကျော်ကျော်သန်းတစ်ယောက် လိုအပ်တေ ပစ္စည်းကိရိယာတိကို စုဆောင်းပြီးကေ သူ့၏ အလုပ်ကို စတင်ဖို့ ပြင်ဆင်ပါရေ။ ဒေချမ်းစွာ သူ့၏ နေ့တဓူဝ အလုပ်တစ်ခုလည်း ဖြစ်ပါရေ။ အသက် 18 နှစ်အရွယ် ကိုကျော်ကျော်သန်းစွာ ပုဏ္ဏားကျွန်းမြို့နယ် အောင်ဆိပ်ကျေးရွာ ဇာတိဖြစ်ပြီးကေ ကြွက်ဖမ်းတေ အလုပ်ကို လုပ်ကိုင်ပနာ် မိသားစုဝမ်းရေးအတွက် ကြိုးပမ်းနေရေလူပါ။ ညီ အလုပ်ထောက်ကြပါဗျာ အမြဲတမ်း။ ကရိုးထဲမှာ မရှိလို့စကေ ပရောဒင်းရှိပါမယ် လေပွန်ဒီ မရှိတိမှာ အရာ တခါရကေ ဖရောနေမလို့ပါလာပါလေ ဖရောကီကီ ကိုက ဖရောကီလာပါမယ် ဖရောကီလာ ကိုက မထောင်မဲလဲပါ မထောင်မဲလဲကေ ကိုက ပရောမအိနေ ဖရောနေမလို့ပါ ဒီလူပါ ဆွဲပါ တရှိပါလေ။ ကိုကျော်ကျော်သန်းစွာ ကြွက်ထောက်ချောက် အခု 30 ထောက်ပြီးကေ တစ်ညမှာ နှစ်ကြိမ် ကြွက်ဖမ်းပါရေ။ တစ်ခါတလေ သုံးကြိမ်ထိ ဖမ်းစွာဟိန်းပါရေ။ ကြွက်ဖမ်းရေ အလုပ်စွာ မလွယ်ကူပါ။ ညအိပ်ချိန်မှာ လုပ်ရစွာဖြစ်လို့ မွီအန္တရာယ်က သူ့အတွက် အဓိက စိန်ခေါ်မှုတစ်ခုလို့ ဆိုပါရေ။ သူစွာ တစ်နေ့ကို ပျမ်းမျှ ကြွက်ကောင်ရေ 10 ကနေ 30 အထိ ဖမ်းယူရဟိန်းပါရေ။ လေပြင်းတိ လေပြင်းနင်းက 6 နာရီတိမှာ ရပ်ရွာခရီးထွက်ပြီးကေ ဖမ်းယူစွာတိလည်း ဟိန်းပါရေ။ လေကြွက်တိကို အသားငါးအဖြစ်နန့် ကန်ပြီးကေ ကြော်စွာ သုပ်စွာ ချက်စွာတိနန့် ပုံစံအမျိုးမျိုး ချက်ပြုတ်စားသောက်ကတ်ပြီးကေ စားသောက်ဆိုင်တိမှာဆိုကေ ရောင်းအားကောင်းရေလို့ သိရပါရေ။ ဒေနေ့မှာတို့က ကြွက်တိစွာ ဈေးကောင်းရဟိန်းပြီးကေ ရောင်းအားကောင်းရေအတွက်နန့် အကောင်ကြီးတိဆိုကေ တစ်ကောင်ကို ဖဲသာ 5000 ထိ ဈေးရပြီးကေ အကောင်ငယ်ချေတိဆိုကေ နှစ်ကောင်ကို 5000 ထိ ရဟိန်းရေလို့ ဆိုပါရေ။ ယင်းတစ်ကောင် တစ်နေ့ဝင်ငွေစွာ 3000 ကနေ 5000 ထိ ရဟိန်းပါရေ။ ။ ယကလည်း ပုံမှန်မရှိဘဲ ကြက်ကောင်ရေ အနှစ်ရှည် ရဟိန်းရေ နေ့တိလည်း ဟိန်းရေလို့ ဆိုပါရေ။ ကြက်ဖမ်းရေအလုပ်ကို ဆောင်းရာသီ စပါးရိတ်သိမ်းပြီးချိန်က စပနာ နွေရာသီကုန်ပိုင်းထိ လုပ်ဆောင်ရစွာပါ။ ကိုကျော်ကျော်သန်းတစ်ယောက် ဒေအလုပ်ကို မလုပ်ချင်ကလေးသော့ မိသားစုသမုဒ္ဒရာ ဝမ်းတစ်ထွာအတွက် ဟိတိုးနေရပါရေ။ သူ၏အိပ်မက်ကတော့ခါ လမ်းပန်းဆက်သွယ်ရေးတိ ကောင်းမွန်လာရေနောက် နိုင်ငံခြားကို လာပြီးကေ ဝင်ငွေရပနာ မိသားစုကို ထောက်ပံ့ဖို့ မျှော်မှန်းထားပါရေ။ နိုင်ငံခြားက ရွာမှာ နီကေလည်း မပျော်ပါလေ ကောဝီ။ မိဖတော့ ကွမ မိသားစုကို ဝင်းပြီးတော့ လာနေကြတာ ပိုတော့က ဝါသနာရှိပါလေ။ ကျွန်တော်က တအားကြကေ စဉ်းစားမိ။ လမ်းရှာရှိ ဖုန်းကောက်ဖို့ ကျွန်တော် ရွာမှာ နီကေလည်း ကောက် အဆင်ပြေလို့ ဝါတိ နိုင်ငံခြားရှိ လာကေ မိသားစု ပိုလို့ ကို ထောက်နိုင်အောင် ထောက်ချင်ပါလေ။ ယကလည်း လမ်း ဖြစ်ပွားနေရေ စစ်ရေးပဋိပက္ခတိကြောင့် ကိုကျော်ကျော်သန်း၏ အိပ်မက်တိစွာ အကောင်အထည်ဖော်ဖို့ ခက်ခဲနေသင့်ပါရေ။ ရည်မှန်းချက်တိ ဖြစ်လာဖို့ တစ်နေ့ကို စောင့်ဆိုင်းပနာ ကိုကျော်ကျော်သန်းတစ်ယောက် ကြက်ဖမ်းရေအလုပ်နဲ့ရာ မိသားစုဝမ်းရေးကို ဆက်လက် ဖြေရှင်းရဖို့ ဟိန်းနေသင့်ပါရေ။ အေတစ်ပတ် ကျွန်တော်တို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနမှာပဲ ပြီးဆုံးပါပြီ။ ကြည့်ရှုအားပေးခခဲ့တေ မိတ်ဖက်ပရိသူအပေါင်းတို့ကိုလည်း ကျေးဇူးအထူးတင်ဟိန်းပါရေ။ နောက်အပတ်တိမှာလည်း စိတ်ဝင်စားဖို့ကောင်းရေ သတင်းတိနဲ့တတူ ဒေအစီအစဉ်မှာ ပြန်လို့ ဆုံတွေ့ခဲ့ပါမယ်။